ସାଙ୍ଗମାନେ ମୋର ମଧୁରୀ ଗୀତ ଗାଉଛି ଶୁଣନ୍ତୁ କେମିତି ଲାଗୁଛି କୁହନ୍ତୁ। ଟିକେ ଆମ ଛାଙ୍ଗେ ଛଡା ନେଇ ଖଟିକି ଆଛ ପିତା କଣା ଡକି ଦେଇ ଏକାଠି ବଚ ଭଲି ବଡେଇ ଢୋଢାବ ରାତିଟା ଖାଲି ଆମର ଚାଲିବ ଟେନସନରୁ ନବ ଆମେ ଛୁଟି વાઈ બાપાડા ઉપાડ પાડા બાપાડ ઉપાડ પાડા ଟିକେ ଆମ ଛାଙ୍ଗେ ଛଡା ନେଇ ଖଟିକି ଆଛ ଟିକେ ଚାଖଣା ରଖି ଦେଇ ଏକାଠି ବଛ ଭଲି ବଡେଇ ଢୋଢାବ ରାତିଟା ଖାଲି ଆମର ଚାଲିବ ଟେନସନରୁ ନବା ଆମେ ଛୁଟି વાઈ બાપાડા ઉપાડ પાડા કામ છાંગે છોડા નહીં ખટીકી આછો તે ચાખોણા રખી દેઈ એકાટી બચો ભલી બોડે ઢોઢાબો વિડિયો